ສະບາຍດີເນາະ, ຕອນນີ້ແມ່ນເຮົາຈະມາເຮັດ ສ້າງໂມເດວຈາກພາບ reference ທີ່ເຮົາມີເນາະ, ຈາກພາບຮູບ JPG ເນາະ. ຄືເຮົາຈະມີໂມເດວຢູ່ນີ້ ມີຮູບ ເອະ ໄປໃສລະ ມາອີກເນາະ. ນີ້ເຮົາຈະມີຮູບຕົວນີ້ ເຮົາອາດຈະລອງສ້າງເມືອງມັນກ່ອນ. ແມ່ນຢູ່ໃສ? ອຸດອນທານີແມ່ນຫວາ? ໜ້າຈະແມ່ນຕະຫຼາດເຊົ້າເນາະ. ມີຫ້ອງຍີ່ປຸ່ນ ແລ້ວກະມີຫ້ອງຕົວນີ້. ໂອເຄ ລອງເບິ່ງເນາະ, ອາດຈະເອົາພາບຕົວໃດຕົວໜຶ່ງລອງເບິ່ງ. ເຂົ້າມາສີ່ພາບກະໄດ້. ທຳອິດແມ່ນເຮົາເປີດ new ຂຶ້ນມາ, ກົດ X delete all ເບິດເລີຍເນາະ. UV editing open ເອົາຮູບຂຶ້ນມາຢູ່ໃສລະ? ຕົວນີ້ ເອົາມາເບິດເລີຍເນາະ. ແລ້ວກໍສາມາດເລືອກເອົາຈັ່ງຊີ້ໄດ້. ບາດນີ້ຈະສ້າງ plane ເນາະ, ສ້າງ plane Shift A plane ຫຼືວ່າ cube plane plane ກໍໄດ້. Scale rotate X 90 R Y 90 ປະມານນີ້ເນາະ. ຫຼັງຈາກນັ້ນກໍເຂົ້າຢູ່ບ່ອນ material ເນາະ, new ບ່ອນ base ຕົວນີ້ນີ້ເນາະ, ບ່ອນ base ຄລິກໃສ່ບ່ອນວົງມົນຕົວນີ້ນີ້ ເລືອກຄຳວ່າ image texture ແລ້ວຄລິກບ່ອນຮູບພູ ອັນ image ນີ້ ເລືອກເອົາຮູບທີ່ເຮົາຕ້ອງການຢາກ texture ເນາະ. ຕົວຢ່າງວ່າເອົາ Japanese interiors ເນາະ, ຄືວ່າເຮົາກໍຈະໄດ້ຮູບຕົວນີ້. ເຮົາກົດຕົວ Z ເນາະ, ຕົວ Z ຢູ່ຄີບອດ ແລ້ວກໍເລືອກຄຳວ່າ look depth ນີ້ເຮົາໄດ້ລັກສະນະແນວນີ້. ໂອເຄ ບາດນີ້ເຮົາຈະມາປັບຕົວນີ້ໜ້ອຍໜຶ່ງເນາະ. ທຳອິດນີ້ກົດ tab ເນາະ, ກົດ tab ເລືອກໜ້າ polygon ກ່ອນ. ຈາກນັ້ນມາຟາກ material ນີ້ ເຮົາຄລິກມາໄວ້ອັນນີ້ຊະ. ບາດນີ້ພໍເຮົາໄດ້ຈັ່ງລັກສະນະນີ້ແລ້ວເນາະ, ເຮົາອາດຈະມາເບິ່ງ ອັນນີ້ມັນຈະບໍ່ແມ່ນອັນຈັດຕຸລັດເນາະ. ກົດ tab ໄວ້ກ່ອນ ແລະ scale ສະເພາະແຕ່ແກນດຽວເນາະ, ແກນ Y ຊະ. ມັນຕ້ອງຍາວປະມານນີ້ ເພາະວ່າຫ້ອງເດ້ ຫ້ອງອາດຈະຍາວສ່ຳນີ້ເນາະ. ພໍໄດ້ລັກສະນະແນວນີ້ ເຮົາກໍ tab ໃໝ່ເນາະ, ເລືອກຫ້ອງ. ຕົວນີ້ອາດຈະເອົາລົງມາລຸ່ມອີກ. ຕົວນີ້ອາດຈະຂຶ້ນເທິງເນາະ, ໃຫ້ໄດ້ເປັນແບບນີ້ກ່ອນ. ບາດນີ້ເຮົາກໍຈະເຂົ້າບ່ອນໂໝດຕົວນີ້ ໂໝດ edge ມັນຈະມີ vertex ເນາະ, ອັນນີ້ແມ່ນ edge ແລ້ວກໍ polygon. Vertex ນີ້ເປັນຈຸດ, edge ລະເປັນເສັ້ນຕົວນີ້, ແລ້ວ polygon ກໍເປັນໜ້າ polygon ເປັນໜ້າ face. ເຮົາຈະເລືອກເສັ້ນ edge. ຫຼັງຈາກນັ້ນ ເຮົາກົດ Ctrl R ຢູ່ຄີບອດເນາະ, ແລ້ວຄລິກບາດໜຶ່ງ ແລ້ວກໍເລື່ອນອັນນ່າ ເລື່ອນມາໃສ່ບ່ອນນີ້. ເລືອກນີ້ບາດໜຶ່ງ ໂອເຄ Ctrl R ອີກເນາະ. ປຶບ Ctrl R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 . ວາງຕາມເສັ້ນຕົວນີ້ ຕາມເສັ້ນຕົວນີ້ໄປ. ຫຼັງຈາກນັ້ນແລ້ວ ເຮົາກໍຈະຕົ້ນ R ອີກ ແຕ່ວ່າເອົາລວງນອນເນາະ ລວງນອນມັນຈະມີເພດານຕົວນີ້ເດ້ ອາດຈະເອົາຕົວນີ້ຊະເນາະ. ເວລາເຮົາຍ້າຍ ເຮົາອາດຈະເບິ່ງມັນບໍ່ພຽງກໍບໍ່ເປັນຫຍັງເນາະ ເຮົາລອງວ່າ ເຮົາຈະສ້າງ ບັດແລ້ວເຮົາຈຶ່ງຍ້າຍປັບແຕ່ງນຳຫຼັງເດ້ເນາະ. ແຕ່ວ່າຂໍໃຫ້ມັນໄດ້ລັກສະນະປະມານນີ້ ສົມມຸດວ່າ ເນາະ ບັດນີ້ຫຼັງຈາກເຮົາໄດ້ຈັ່ງຊີ້ແລ້ວ ເຮົາປິ່ນມາຈັ່ງຊີ້ເນາະ ເຮົາລືມ ແຕ່ກໍບໍ່ເປັນຫຍັງ ເຮົາຄລິກຢູ່ນີ້ເນາະ ຊິບ ຊິບໄວ້ ຊິບໄວ້ ເສັ້ນ H ຊິບໄວ້ ຊິບໄວ້ເນາະ ກົດ E extrude ມາ ແຕ່ extrude ແກນນີ້ເນາະ ເປັນລັກສະນະນີ້ເຫັນບໍ່? ນີ້ extrude ອອກມາໂລດເນາະ ແບບນີ້ ແລ້ວດ້ານລຸ່ມກໍ extrude ຄືກັນເນາະ ຕົວລຸ່ມນີ້ເຮົາກໍຊິບ ຊິບ ຄລິກ ຄລິກ ເສັ້ນ H ໄວ້ ເຮົາອາດຈະຄລິກ ຄລິກລະບາດດຽວຕົວ E ຕາມແກນ X ເນາະ ເປັນແບບນີ້ ເຫັນບໍ່? ອາດຈະໃຫ້ພຽງກັນລັກສະນະນີ້ກ່ອນເນາະ. ບັດນີ້ເຮົາຈຶ່ງຄ່ອຍມາປັບເທື່ອລະຢ່າງ ຄືເຊັ່ນຕົວຢ່າງວ່າ ເຮົາເລືອກໜ້າເຟສເນາະ ຕົວຢ່າງວ່າປະຕູບານນີ້ເນາະ ເຮົາຈະມາປັບເບື້ອງນີ້ ປັບປະຕູໃຫ້ມັນໄດ້ແບບນີ້. ສາເຫດທີ່ເຮົາບໍ່ເອົາປະຕູບານນີ້ ເພາະວ່າມັນມີໂຕະຢູ່ແລ້ວເດ້ເນາະ ເຮົາກໍບໍ່ເອົາ ເຮົາກໍເອົາປະຕູຕົວນີ້ຊະ ວາງໃສ່ນີ້. ເນາະ ແລ້ວຕົວນີ້ເນາະ ຕົວນີ້ກໍຄືກັນ ເອົາມາໃສ່ຕົວນີ້ ມັນຄືກັນ ປະຕູເຮົາກໍເລີຍໃສ່ເທັກເຈີດຽວກັນກໍໄດ້. ສ່ວນຕົວນີ້ຄືກັນເນາະ ຕົວນີ້ກໍມີແຕ່ວ່າຍ້າຍມານີ້ ຍ້າຍມານີ້ ຍ້າຍມານີ້ ນີ້ເຫັນບໍ່ເນາະ. ບາດນີ້ສ່ວນວ່າດ້ານເທິງເນາະ ດ້ານເທິງຈະເປັນບານໄມ້ ຊັ້ນຄັນບານໄມ້ເຮົາກໍເລືອກ ຊິບ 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 ມານີ້ ເປັນຈ້ຳພີ້ແຫຼະເນາະ ຈ້ຳ. ບາດນີ້ເຮົາກໍມາປັບຢູ່ນີ້ເລີຍ ປຶບ ເຮົາຈັບມານີ້ ຕົວນີ້ກໍຈັບລົງມາລຸ່ມ. ຄ່ອຍໆຈັບມາ. ບາດນີ້ເຮົາກໍຍ້າຍມາເນາະ. ຫຼັງຈາກນັ້ນເຮົາກໍຫຍັບມາອີກ. ຕົວນີ້ກໍມານີ້ ສ່ວນວ່າຕົວນີ້ບາດນີ້ ຕົວນີ້ເຮົາກໍຄິດວ່າເອົາຮອດນີ້ກໍໄດ້ເນາະ. ປະມານນີ້ກ່ອນ. ປັບຕົວນີ້ ຫຼືປັບຕົວເທິງນຳ ເທິງ. ຕົວນີ້ເນາະ ສ້າງເພດານດ້ານເທິງ ປຶບ ປຶບ. ເຊັນຕົວນີ້ ພື້ນທີ່ທີ່ສາຍລາຍງານມາຄັບ ໜ້າຈະມີການລຳລຽງຢາເສບຕິດເຂົ້າມາ ແຕ່ການສຳຫຼວດຄັ້ງນີ້ຖືວ່າອັນຕະລາຍທີ່ສຸດຄັບ ໜ້ານ້ຳຕົງນີ້ເນີ່ຍມີຊ່ອງທາງຫຼົບໜີຫຼາຍທາງ ພວກຂົນຢາເສບຕິດຈະໃຊ້ຊ່ອງທາງຕົງນີ້ເນີ່ຍແຫຼະໃນການລຳລຽງຂອງ ພວກເຮົາຈະຮັບຜິດຊອບພື້ນທີ່ຕົງນີ້ເອງຄັບ ຈະໄມ່ຍອມໃຫ້ໃຄຝ່າຝືນກົດໝາຍແນ່ນອນຄັບ ພວກເຮົາທຸກຄົນຕັ້ງໃຈທຳງານເຕັມທີ່ຄັບຜົມ ສາຍຂອງພວກເຮົາສ່ຽງຊີວິດຕົວເອງແຝງຕົວຢູ່ຫຼາຍປີ ເນາະ ຖືວ່າແລ້ວລະເນາະ ກໍໄດ້ປະມານນີ້. ບາດນີ້ຟາກນີ້ເນາະ ຟາກນີ້ເຮົາກໍຄລິກຕົວນີ້ ແລ້ວງ່າຍ ພວກເຮົາຫ່ວງແຕ່ໜ້າ ແຕ່ຜົມຢາກໃຫ້ເຮົາຄິດເຖິງໃຈຄົນຂ້າງຫຼັງໄວ້ບ້າງ ມັນໄມ່ມີອະໄລແນ່ນອນ ເຮົາໄມ່ຮູ້ຫຼອກວ່າເຮົາຈະໄດ້ກັບມາໃໝ່. ໃຊ່ຄັບ ໃຈເປັນໄລມາຄັບ? ປົກກະຕິໄມ່ເຄີຍຢ້ຳຂະໜາດນີ້ເລີຍ. ສະແດງວ່າຕອນນີ້ຜູ້ການຕ້ອງມີຄົນເລ່ນຜົມຢູ່ຂ້າງຫຼັງແລ້ວນະຄັບ. ສ່ຳນີ້ກໍໄດ້ເນາະ. ບາດນີ້ ຫຼັງຈາກເຮົາໄດ້ຈັ່ງຊີ້ແລ້ວຫັ້ນນະ ເຮົາກໍຈະ extrude ໂອ້ ຍັງອີກດ້ານລຸ່ມ ດ້ານລຸ່ມຕົວນີ້ select ນັ້ນເຮົາກົດຕົວ E ເນາະ ແລ້ວຈະ extrude ມັນ ເຊັກນີ້ໄວ້ກ່ອນ ກົດຕົວ E ຕົວ E ມັນຈະເປັນຈັ່ງຊີ້ເນາະ ຕົວ E extrude ເຂົ້າໄປ ປະມານໜ້ອຍໜຶ່ງ ຕົວນີ້ກະ E ຕົວໄປໜ້ອຍໜຶ່ງ ແລ້ວກະ E ໄປໜ້ອຍໜຶ່ງເນາະ. ສ່ວນວ່າຕົວນີ້ນີ້ ເຮົາ extrude ອອກມາ ໜ້າຈະແມ່ນພ້ອມກັນເນາະ ຕົວນີ້ ຕົວໃດທີ່ຄວນຈະ extrude ອອກມາພ້ອມກັນນີ້ ເຮົາກໍຈະຄລິກບາດດຽວເລີຍເນາະ. E ນີ້ ແລ້ວກໍຕົວ E ສ່ວນວ່າຕົວນີ້ນີ້ extrude ເຂົ້າໄປໃນ ຈະປະມານນີ້. ໂອເຄ ແລ້ວ ສ່ວນວ່າແຜ່ນຕົວນີ້ນີ້ ເຮົາກະອາດຈະເຮັດແບບຊີ້ເອົາເນາະ. ເນາະ ອາດຈະເປັນແນວນີ້ເນາະ. ຕົວນີ້ຄືກັນ ງ່າຍໆ ຕົວນີ້ເຮົາກໍຍ້າຍມາ ກໍໄດ້. ຕົວນີ້ເຮົາກໍຍ້າຍມາ ຕົວນີ້ກໍຍ້າຍມາຄືກັນ ຕົວນີ້ກໍຍ້າຍມາ. ຕົວນີ້ກໍຍ້າຍມາ. ເນາະ ນີ້ສ່ວນວ່າໜ້າຕ່າງຕົວນີ້ ໜ້າຕ່າງຕົວນີ້ເຮົາກະຍ້າຍໄດ້ເນາະ. ກໍໄດ້ ບໍ່ເປັນຫຍັງເນາະ ເພາະວ່າຄັນເຮົາມີພາບຕົວໃໝ່ທີ່ມັນງາມກວ່ານີ້ ເຮົາກໍປັບໃສ່ເອົາ. ບາດນີ້ສ່ວນວ່າຕົວດ້ານໃນເນາະ ດ້ານໃນເຮົາກໍຄ່ອຍໆປັບໄປເນາະ ຄືຕົວຢ່າງວ່າ ຕົວນີ້ນີ້ ປັບມາຈັ່ງຊີ້ເນາະ ແລ້ວຕົວນີ້ກໍຄືກັນ ຕົວນີ້ເປັນພື້ນເນາະ ເປັນພື້ນ ເຮົາອາດຈະພື້ນຕົວນີ້ກໍໄດ້. ເນາະ ເຊິ່ງວ່າຕົວນີ້ກໍອັນນີ້ ອັນນີ້ກໍໄດ້ ປະມານນີ້. ເພດານ ເພດານກໍໃຊ້ສີດຽວກັນກັບຕົວນີ້ກໍໄດ້. ເພດານຕົວເທິງ ຄັນຖ້າວ່າເຮົາມີຮູບທີ່ມັນເຫຼືອ ເຮົາກໍໃຊ້ແບບດຽວກັນ. ຍ້າຍຕົວນີ້ມາລົງ ຈັ່ງຊີ້ແຫຼະນະ. ໄດ້ລະເນາະ. ບາດນີ້ຕໍ່ມາເຮົາກະສ້າງໂຕະຂຶ້ນມາເປັນບັອກເນາະ. ເຮົາອາດຈະໃຊ້ບັອກ ກົດແທັບເນາະ. ກົດແທັບແລ້ວ G Z ເນາະ ລາກຂຶ້ນມາ. ອັນນີ້ໂຕະເຮົາກໍອາດຈະ Shift A Merge Cube ເນາະ ຂຶ້ນມາ G X G Z ຂຶ້ນມາວາງໂຕະໃສ່ນະ. ສະເກວດ້ານແກນ ສະເກວ X ເນາະ ເປັນໂຕະແບບນີ້. ສະເກວ Y ກວ້າງໜ້ອຍໜຶ່ງເນາະ ເປັນໂຕະ. ພໍໄດ້ແບບນີ້ແລ້ວ ເຮົາກໍອາດສະເກວ Z ເນາະ ມັນອາດຈະແປໆເດ້ ແປໆ. ຫຼັງຈາກນັ້ນເຮົາກໍ New Material ເນາະ New Material ແລ້ວເຮົາເລືອກບ່ອນນີ້ຄືເກົ່າ Image Texture ແລ້ວກໍເລືອກເອົາ Image ຕົວນີ້ເນາະ. ອັນນີ້ກົດແທັບ ເຮົາຈະເຫັນຮູບໂຕະນີ້ ເລືອກເອົາໜ້າພຽງອັນດຽວກໍພໍແລ້ວເນາະ ໜ້າພຽງຕົວດຽວ. ແລ້ວເອົາຕົວນີ້ມາ ຄືບໍ່ ໂຕະປະມານນີ້. ເຮັດຈັ່ງຊີ້ມັນກາຍເນາະ ມັນຈະເປັນຈັ່ງຊີ້ ອັນດູ ປະມານນີ້ກໍໄດ້ຢູ່ເນາະ. ຫຼັງຈາກນັ້ນ S Z S Z ຮົາຈະເພີ່ມຂາເຂົ້າໄປເນາະ. ຂານີ້ເຮົາອາດຈະໃສ່ນີ້ກໍໄດ້ ເຂົ້າອັນນີ້ຄືເກົ່າເນາະ ກົດ Ctrl R ຕົວນີ້ກ່ອນ ກົດ R ເນາະ ກົດ R R ປະມານນີ້. ຫຼັງຈາກນັ້ນຈຶ່ງຄ່ອຍ Ctrl R ອີກຮອບເນາະ ເພາະວ່າຕົວນີ້ເຮົາຈະເຮັດເປັນຂາຕັ້ງ ຂາຕັ້ງ. ອັນນີ້ພໍເຮົາປີ້ນມາ ແທັບ G Z ເນາະ ແທັບໃໝ່ ປີ້ນມາເນາະ. ຄ່ອຍໆປິ່ນໄປເນາະ. ຕົວນີ້ແມ່ນເຮົາມາເລືອກເປັນໂໝດນີ້ Shift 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 Z ເນາະ ເນາະ ຈາກນັ້ນຈັ່ງຊີ້ເນາະ. ຫຼັງຈາກນັ້ນຈຶ່ງຄ່ອຍເອົາຕົວນີ້ລົງມາ ປະມານນີ້ ຕົວນີ້ E ຂຶ້ນໄປ ປະມານນີ້ ໄດ້ລະ ແທັບ G Z ເນາະ ເນາະ. ຫຼັງຈາກນັ້ນກະໂຣເທດແກນ Z ໃຫ້ມັນລຽນຈັ່ງຊີ້ G X G Y ມາໄວ້ນີ້ເນາະ ໃຫ້ເປັນຄືຮູບ ແລ້ວກະ Shift D ແມ່ນບໍ່? Shift D ແກນ Y ເນາະ ປຶບ ແລ້ວກະໂຣເທດແກນ Z ແບບນີ້ Shift D ແກນ X ມານີ້ເນາະ ໂຣເທດແກນ Z ປະມານນີ້ G Y ເນາະ ຢ່າໃຫ້ມີຕົກຢູ່ແບບຮູບເນາະ. ຍັງອີກໂຕໜຶ່ງ X ຕົວນີ້ເຮົາກໍ Shift D X R Z ເນາະ ເປັນໂຕແບບນີ້ G X Y ເນາະ. ເອົາ ຕົວນີ້ເຮົາເຊບກ່ອນເນາະ Save as ເອົາໄວ້ຢູ່ເດັສທັອບ ແລ້ວກໍ Image Manager ບອກວ່າ Japan Room Style 01 ເນາະ ແລ້ວກໍເຊບໄວ້. ບາດນີ້ເຮົາຈະມາສ້າງໝອນ ສ້າງໝອນກໍບໍ່ຍາກເດ້ ອາດຈະສ້າງແພລນກໍໄດ້ເນາະ. Shift A ຫຼືວ່າສ້າງບັອກ X ເຂົ້າອັນນ່າ Material ຕົວນີ້ເນາະ ແລ້ວກົດແທັບ ແລ້ວກະແມັບຕົວນີ້ ເອົາແຕ່ໝອນ ເນາະ ໝອນປະມານນີ້ ແທັບ ອັນນີ້ໝອນມັນອັນນັ້ນ ເປັນຈັ່ງຊີ້ເນາະ ປະມານນີ້ ຈຶ່ງຄ່ອຍ extrude ມັນ ມື້ນີ້ເນາະ ແລ້ວກະເລືອກ face ແລ້ວກະ E ປະມານນີ້ ແລ້ວ extrude ໜ້ອຍໜຶ່ງເນາະ ພໍ extrude ແລ້ວ ເລືອກ face ຈົນເລືອກ scale ມັນກໍຈະເປັນແບບນີ້ແມ່ນບໍ່? ຊັ້ນເຮົາອາດຈະ extrude ຕົວນີ້ຂຶ້ນມາໜ້ອຍໜຶ່ງນະ ແລ້ວກໍ scale ປະມານນີ້ ຕົວນີ້ກໍ extrude ມາໜ້ອຍໜຶ່ງ scale scale ນ້ອຍລົງ ອາດຈະບໍ່ຄື ບໍ່ເປັນຫຍັງ ກົດແທັບເນາະ ອາດຈະລອງ shade smooth ເບິ່ງ shade flat ແລ້ວເລືອກປ່ຽນເປັນ ເຮົາ add ອັນໜຶ່ງໃສ່ເນາະ solidify add solidify ເຂົ້າໄປ ຮູ້ສຶກວ່າມັນຄືຢູ່ເນາະ subdivision surface ນີ້ກະບໍ່ເໝາະປານໃດ ເອົາ solidify ຄືປຸ້ງໆແດ່ ແລ້ວກະຖືວ່າຮຽບຮ້ອຍແລ້ວອັນນີ້ G Z ອັນນີ້ກໍ scale ເອົາ scale ໜ້ອຍໜຶ່ງເນາະ copy ແລ້ວອັນນີ້ Shift D Y Shift D X Shift D Y Shift D Y Shift D X Shift D X Shift D Y Shift D X Shift D X Shift D X ເນາະ ຍ້າຍໆໄປໂລດ ແລ້ວຈຶ່ງຄ່ອຍ rotate ແກນ Z rotate ແກນ Z R Z ເນາະ ປິ່ນໄປ R Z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  Y R Z ເນາະ R R Z T X Y Z R Z ປິ່ນມັນ R Z G X G Y ເນາະ ປະມານນີ້ເນາະ ເຮົາກໍຍ້າຍໄປເລີຍ ບາດນີ້ ຫຼັງຈາກຍ້າຍມາແລ້ວ ເຮົາອາດຈະມີແກ້ວວາຍໜ້ອຍໜຶ່ງເນາະ ມັນຈະມີແກ້ວວາຍບໍ່ ຫຼືແກ້ວນ້ຳ ເຮົາກໍສາມາດສ້າງໄດ້ເນາະ. ເຮົາໃຊ້ບົດຮຽນເກົ່າທີ່ເຮົາສ້າງມາ ເຮົາຊິບ A ເລືອກເຄີບ ພາດເນາະ ພາດແບບ S G X ນີ້ກໍໄດ້ນະ ແລ້ວ R X Y 90 ເນາະ ມັນຈະໄດ້ແນວນີ້. ຖ້າເຮົາໄດ້ເສັ້ນຕົວນີ້ເນາະ ເຮົາກະກົດແທັບ ແລ້ວເຮັດແກ້ວວາຍແມ່ນບໍ່? ວາຍ ຫຼັງຈາກນັ້ນເຮົາກໍໃສ່ໂມດິຟາຍເອີ ສະກຣິວ ເລືອກຕາມ X ສະກຣິວ ເຊເລັກດິຟາຍເດີ ຊັບດິວິຊັນເຊີເຟສເນາະ ສາມ ແລ້ວຫຼັງຈາກນັ້ນກໍເຊດສະມູດ ແທັບ ເຊດສະມູດເນາະ ໜ້າຈະໄດ້ຢູ່ ກົດແທັບຕົວນີ້ ປະມານນີ້ ຕົວນີ້ອາດຈະບາດປາກໜ້ອຍໜຶ່ງ E ມັນໂຄ້ງລົງ ເປດເລີຍ ຕົວນີ້ ປະມານນີ້ກໍໄດ້ນະ ກົດແທັບ ອັນນີ້ ແລ້ວກໍສະເກວຕົວນີ້ໜ້ອຍລົງ G X G Z ຍ້າຍໄປ ຍ້າຍໄປ G Z G X G Y G Z G R ສະເກວເນາະ. ໜ້າຈະໄດ້ລະ G Z ນະ ເປັນແກ້ວແບບນີ້ນະ. ຫຼັງຈາກນັ້ນເຮົາກໍໃສ່ແມັດເທີຣຽວໃຫ້ມັນ ແກ້ວນີ້ ອາດຈະໃສ່ແມັດເທີຣຽວຕົວນີ້ກໍໄດ້ເນາະ. ເຮົາປັບເປັນເຊດດິ້ງເນາະ ເຊດດິ້ງນີ້ຈຶ່ງຄ່ອຍເບິ່ງງ່າຍເນາະ. ເຊດດິ້ງແລ້ວເຂົ້ານິວແມັດເທີຣຽວ ເອົາຣັຟເນັສນີ້ເອົາລົງ ເຫັນບໍ່? ເວລາເຮົາເອົາລົງແລ້ວມັນຈະເປັນ ມັນເງົາເຫຼື້ອມເນາະ. ເບສຄັລເລີອາດຈະເປັນສີ ອັນນີ້ກໍໄດ້ເນາະ ພໍໄດ້ຢູ່. ຕົວໃດທີ່ມັນເຫຼື້ອມໆ ເຮົາປັບໄດ້ເດ້ ຕົວນີ້ເຮົາກໍປັບລະດັບແບບນີ້ລົງເນາະ ມັນເຫຼືອມ ມັນຈະເຫຼືອມໜ້ອຍໜຶ່ງ ເຫຼືອມຫຼາຍບໍ່ໄດ້ ຕົວນີ້ຕົກ ປະມານ ສະທ້ອນໜ້ອຍໜຶ່ງ ພື້ນຄືກັນເນາະ. ປີຕົວນີ້ ຕົວນີ້ Shift D X Y ຕັ້ງໄວ້ນີ້ Shift D X T Y T X D G X G Y ປະມານນີ້ ເຫັນບໍ່? ມັນກໍຈະເງົາເຫຼືອມເນາະ. ບາດນີ້ ຄືວ່າໄດ້ລະເນາະ. ຈັດແສງບາດນີ້ ຈັດແສງເຮົາກໍຈະມາປັບຕົວນີ້ເນາະ ແລ້ວມາປ່ຽນແບັກກຣາວ ຢູ່ບ່ອນເວີເນາະ ແມທຽຣຽວນີ້ ເຮົາເລືອກຕົວນີ້ ສົມມຸດເຮົາເລືອກມາມືດ ມັນຈະມືດບໍ່? ເຮົາຈະເລືອກມັນມືດ ແລ້ວແອັດແສງເຂົ້າໄປ Shift A ເລືອກໄລ້ ເອົາເປັນໄວ້ໄລ້ນະ G Z G X ໃຫ້ມັນແຈ້ງກ່ອນເນາະ. 500 ແບບປະມານນີ້. ຫຼັງຈາກໄດ້ 500 ເຮົາອາດຈະ ມັນຈະມີດອກໄຟຢູ່ເທິງນີ້ເນາະ ປົກກະຕິ G Z ນີ້ ດອກໄຟມັນຈະຢູ່ນີ້ G Y G Z ຕົວນີ້ອາດຈະປະມານ 1000 500 ກໍໄດ້ເນາະ. ຫຼັງຈາກ 500 ແລ້ວເຮົາຈຶ່ງກັອບປີ້ມັນອອກ G Shift D X ເຫັນບໍ່? Shift D Y ນີ້ ເຮົາກໍຈະແຈ້ງຂຶ້ນ. ແລ້ວກໍກັອບໄປ Shift D Z ເນາະ G X ມັນຈະມີດອກໄຟຢູ່ໃນຕູ້ພ້ອມເດ້ ຄິດວ່າເດ້ G X G Y ເນາະ G Z ຕົວນີ້ນີ້ ອາດຈະຫຼຸບກໍໄດ້ X delete ແລ້ວເຮົາສ້າງເປັນ Shift A Light ເປັນ Spotlight ເນາະ ເປັນ Spotlight ເຮົາ G X G Y G Z ອອກໄປຢູ່ໄກເນາະ ປະມານນີ້. ແລ້ວກໍປັບຄ່າມັນ 500 5000 ບໍ່ເຫັນເກີນ ຫົວນີ້ເດ້ເນາະ. ລາດ້ຽງນີ້ເຮົາອາດຈະໃສ່ແມ່ນເອົານ້ອຍໆກໍໄດ້ເນາະ ປະມານນີ້. ເບລີຈັ່ງຊີ້ ປະມານນີ້ ຫຍັບໄປອີກໜ້ອຍໜຶ່ງ ແລ້ວກໍ Shift G ແກນ Y ມາ ເຮົາກໍຈະໄດ້ເປັນແສງລັກສະນະໃນນີ້ລະ. ຂີ້ຮ້າຍແຕ່ຕັ້ງແຕ່ແຜ່ນຜະໜັງຕົວນີ້ເນາະ ເພາະວ່າເຮົາມີຮູບໜ້ອຍ ອາດຈະຈັ່ງຊີ້ກໍໄດ້ລະ. ຢ່າງສຸດທ້າຍເນາະ ສຸດທ້າຍກໍຄືວ່າສ້າງກ້ອງຂຶ້ນມາ Shift A ເລືອກ Camera ເນາະ ລາກເປັນຝັ່ງນີ້ ເຫັນບໍ່? ເຮົາກົດກ້ອງ ຊູມເຂົ້າມາ ກົດຕົວ N ເລືອກຄຳວ່າ Lock to Camera View ເນາະ ເພື່ອວ່າເຮົາຊິປິ່ນເລີຍ. ປະມານນີ້ກໍໄດ້ເນາະ. ດຶງໆໆ ຊີ້ນະ. ອັນນີ້ມຸມກ້ອງມັນອາດຈະແຄບເກີນໄປ ເຮົາຈະເລືອກ Camera ເລືອກ Focal Length ເນາະ Focal Length 50 ຕົວນີ້ມັນຍ້າຍເນາະ ມັນຍ້າຍຂຶ້ນຍ້າຍລົງ. Defill ນີ້ແມ່ນເຮັດອັນນ່າ blur ເນາະ. Safety Camera 36 ມິລລີແມັດ 36 ເອົາສ່ຳເກົ່າຫັ້ນແຫຼະ. ອັນນີ້ກໍໄດ້. ປະມານນີ້. ບາດນີ້ເຮົາກໍມາເຮັດ animation ໃຫ້ມັນໜ້ອຍໜຶ່ງ. ຕົວນີ້ເຮົາຈະເອົາແກນ Y ຈະມັນຫັນລົງມາ ລອງເບິ່ງເນາະ ຊິເປັນຈັ່ງໃດ. ອີກແມ່ນເຮົາໄປຫາ animation ເນາະ ຕົວນີ້ກໍແມ່ນກົດຕົວ Z ຫຼືແບບ Z render ເນາະ ແລ້ວກໍກົດເລກ 0 ບໍ ມຸມກ້ອງເນາະ. ບາດນີ້ຕົວນີ້ເນາະ ຕົວນີ້ເຮົາກໍ ປະມານນີ້ກໍໄດ້ເນາະ. ບາດນີ້ຈະປັບຕົວນີ້ໜ້ອຍໜຶ່ງຊະ ມາເລືອກຕົວນີ້ ກົດ Tab ເພາະວ່າເຮົາຢາກ extrude ມັນເນາະ. E Z ຖືມັນລົງມາ. ຕຶບ ຕຶບ. ຕຶບ Z ໂອເຄ ໜ້າຈະໂອເຄລະ. Z ເຣນເດີເນາະ ເຕັມມັນຈະເຫັນ ແຕ່ວ່າເຣນເດີບໍ່ເຫັນ ຍ້ອນວ່າອາດຈະບໍ່ມີໄຟ. ຊັ້ນເຮົາກໍອາດຈະກັອບປີ້ໄຟ ຫຼືວ່າສັ່ງໄຟ ຊິບ A ແອເຣຍກໍໄດ້ບໍ່? ແອເຣຍ ຊິບ D ໜ້ອຍໜຶ່ງເນາະ ຂໍເຫັນໜ້ອຍໜຶ່ງ. ຕົວນີ້ກໍ 300 200 ປະມານນີ້. ບາດນີ້ມີແຕ່ເຮົາມາແປງມຸມກ້ອງ. ຂອງເທິງນີ້. ບາດນີ້ເຮົາກໍຍ້າຍຕົວນີ້ລົງມາ ປຶບ ຮອດປະມານຈັກ 120 50. ປະມານນີ້ເນາະ. ລອງເພລເບິ່ງ ກົດ 0 ເນາະ ມຸມກ້ອງ ກົດເພລ. ນີ້ ໄດ້ແລ້ວເດເນາະ. ບາດນີ້ເຮົາກັບມາທີ່ເລເອົາເນາະ. ເຮັດຫຍັງນີ້? 50 ແລ້ວຈາກນັ້ນກໍ 50 ເນາະ ປະມານນີ້ແຫຼະ ປິດຕົວນີ້ແຫຼະ. ໂອເຄ ໝູນກ້ອງ ເນາະ. ບາດນີ້ເຣນເດີເນາະ ເຣນເດີນີ້ຈະມາເຂົ້າຢູ່ບ່ອນນີ້ ເອົາໄວ້ເດັສທັອບ ແລ້ວກໍເລືອກໂມເດລລິງ ຟຣອມເທັກເຈີ ສ້າງໂຟນເດີວ່າເຣນເດີເອົາພຸດ ເອົາພຸດ ເອັກແຊັກເນາະ. ແລ້ວຕົວນີ້ຈະເລືອກເປັນ MPEG ວິດີໂອ ຖ້າເປັນວິດີໂອເນາະ. ຫຼັງຈາກນັ້ນເຮົາກໍເຣນເດີແອນິເມຊັນ ຖ້າເນາະ ບາດນີ້. ໂອເຄເນາະ ຕອນນີ້ແມ່ນອັນນ່າ ເຮົາຮຽບຮ້ອຍແລ້ວເນາະ. ເຮົາປິດຕົວນີ້ລົງມາເນາະ ເຊບໄວ້ ລອງມາເບິ່ງເຣນເດີເອົາພຸດ ໂອ້ 1 ເມັກ. ເນາະ ໂອເຄຢູ່ຊັ້ນນະ. ເນາະ ຖືວ່າຮຽບຮ້ອຍເນາະ ສຳລັບການເຮັດ ອັນນ່າ modeling texture modeling ເຮັດ modeling ຈາກຮູບເນາະ ອັນນັ້ນ ແລ້ວກໍເປັນວິທີທີ່ວ່າລັດແລ້ວກໍໄວດີເນາະ. ທຳອິດກໍຄິດວ່າຈະເຮັດອີກຮູບຕໍ່ມາຫຼາຍໆຮູບ ແຕ່ວ່າຊົ່ວໂມງໜຶ່ງແລ້ວບໍເນາະ. ໂອເຄ ມີແຕ່ຈົບພຽງເທົ່ານີ້ເນາະ ເປັນເອພິໂສດໜຶ່ງ. ຂອບໃຈ ບາຍບາຍ.